ຢາກດູຄລິບຍາວໆ ແບບໄມ່ມີໂຄສະນາຂັ້ນໃຫ້ເສຍອາລົມ, ແອດຂໍແນະນຳ YouTube Premium ໄມ່ມີໂຄສະນາກວນໃຈ, ເລ່ນວິດີໂອເປັນພື້ນຫຼັງໄດ້ ຫຼື ປິດໜ້າຈໍກໍຍັງຟັງໄດ້ຕໍ່. ມາພ້ອມກັບ YouTube Music ຟັງເພງໄມ່ສະດຸດ, ສະຫຼັບແອັບກໍຍັງເລ່ນໄດ້. ສະໝັກງ່າຍໆ ແຖມຄຸ້ມສອງຕໍ່ແບບນີ້, ເລີ່ມຕົ້ນແຄ່ເດືອນລະຫຼັກສິບເອງ. ສົນໃຈຕິດຕໍ່ສອບຖາມລາຍລະອຽດໄດ້ທີ່ @DoggyPM ບອກແອດມິນວ່າມາຈາກຊ່ອງນີ້ ແລ້ວກໍລໍຮັບບໍລິການໄດ້ເລີຍ. ສະບາຍດີທຸກຄົນ, ຍິນດີຕ້ອນຮັບເຂົ້າສູ່ຊ່ອງ ລາວເກີວ Official ເນາະ ຫຼືວ່າຊ່ອງຂອງພັດສາວລາວຄົນຄຳມ່ວນນັ້ນເອງ. ທັກທາຍສະບາຍດີ ແລະ ສະຫວັດດີເນາະພີ່ນ້ອງ. ສຳລັບໃນມື້ນີ້ ພັດກໍມີເລື່ອງລາວດີໆຈາກທາງປະເທດໄທ ມານຳສະເໜີໃຫ້ພໍ່ແມ່ພີ່ນ້ອງທຸກຄົນໄດ້ເບິ່ງ ໄດ້ຊົມ ແລະ ກໍໄດ້ຟັງໄປນຳກັນ. ນັ້ນກໍຄືເລື່ອງລາວກ່ຽວກັບຂ່າວດີຂ່າວໃໝ່ເນາະພີ່ນ້ອງ ທີ່ວ່າທາງປະເທດໄທໄດ້ຖືກສື່ດັງລະດັບໂລກຂອງອາເມລິກາ ຈັດອັນດັບໃຫ້ເປັນປະເທດທີ່ມີຄວາມສວຍງາມທີ່ສຸດໃນໂລກນັ້ນເອງເນາະ. ໂດຍການຈັດອັນດັບໃນຄັ້ງນີ້ກໍຄືຈາກທາງດ້ານເວັບໄຊ US News and World Report ແລະ ຜົນທີ່ອອກມາກໍຄື ປະເທດໄທໄດ້ຖືກຍົກຍ້ອງໃຫ້ເປັນປະເທດທີ່ມີຄວາມສວຍງາມທີ່ສຸດອັນດັບໜຶ່ງຂອງເອເຊຍ ແລະ ຢູ່ອັນດັບທີ 6 ຂອງໂລກ. ໂດຍທາງດ້ານເວັບໄຊດັ່ງກ່າວເນາະ ເພິ່ນກໍໄດ້ໃຫ້ເຫດຜົນວ່າ ດ້ວຍຊື່ສຽງດ້ານຊາຍຫາດທີ່ງົດງາມ, ລວມໄປເຖິງວັດວາອາຮາມສີທອງອາຮາມ ແລະ ວັດທະນະທຳອັນມີຊີວິດຊີວາ, ຈຶ່ງສົ່ງຜົນໃຫ້ປະເທດໄທຍັງຄົງສາມາດດຶງດູດນັກທ່ອງທ່ຽວຈາກທົ່ວໂລກໄດ້ຢ່າງຕໍ່ເນື່ອງ, ຕັ້ງແຕ່ຖະໜົນທີ່ພຸກພ່ານໃນກຸງເທບມະຫານະຄອນ ໄປຈົນເຖິງເກາະພູເກັດ ແລະ ກະບີອັນງຽບສະຫງົບ. ໂດຍທາງດ້ານປະເທດໄທເນາະ ໄດ້ຜະສົມຜະສານຄວາມງາມທາງທຳມະຊາດ ເຂົ້າກັບປະເພນີອັນເກົ່າແກ່ໄດ້ຢ່າງລົງຕົວ, ຈຶ່ງເຮັດໃຫ້ປະເທດໄທກາຍເປັນຈຸດໝາຍປາຍທາງການທ່ອງທ່ຽວລະດັບແນວໜ້າຂອງໂລກໄດ້. ແລະ ຕໍ່ມາປະເທດທີ່ມີຄວາມສວຍງາມທີ່ສຸດອັນດັບທີ 2 ຂອງເອເຊຍ ນັ້ນກໍຄືຈະໄດ້ແກ່ປະເທດຍີ່ປຸ່ນເນາະ, ໂດຍທາງປະເທດຍີ່ປຸ່ນນັ້ນກໍຄືຈະຢູ່ອັນດັບທີ 23 ຂອງໂລກ ທີ່ມີຊື່ສຽງໃນດ້ານຄວາມກົມກືນລະຫວ່າງທຳມະຊາດ ແລະ ຄວາມທັນສະໄໝ, ຕັ້ງແຕ່ດອກຊາກຸຣະບານ ໄປຈົນເຖິງຕຶກລະຟ້າທີ່ມີຄວາມສວຍງາມໃນໂຕກຽວ, ລວມໄປເຖິງຄວາມຫຼາກຫຼາຍທາງດ້ານທັດສະນີຍະພາບ ແລະ ຄວາມສະຫງ່າງາມທາງວັດທະນະທຳຂອງຍີ່ປຸ່ນ, ເຮັດໃຫ້ຍີ່ປຸ່ນນັ້ນເປັນທີ່ຊື່ນຊອບຂອງນັກເດີນທາງຕະຫຼອດການ. ແລະ ຕໍ່ມາປະເທດທີ່ມີຄວາມສວຍງາມທີ່ສຸດໃນເອເຊຍອັນດັບທີ 3 ນັ້ນກໍຄືປະເທດອິນໂດເນເຊຍນັ້ນເອງເນາະທ່ານຜູ້ຊົມ. ໂດຍອິນໂດເນເຊຍກໍຄືຈະຢູ່ອັນດັບທີ 27 ຂອງໂລກ, ປະເທດທີ່ມີທັດສະນີຍະພາບອັນໜ້າທຶ່ງ ຄອບຄຸມບົນເກາະກວ່າ 17,000 ເກາະ, ຕັ້ງແຕ່ສະເໜ່ແບບເຂດຮ້ອນຂອງບາຫຼີ ໄປຈົນເຖິງຄວາມງົດງາມອັນລຶກລັບຂອງພູເຂົາໄຟໃນຊະວາ. ແລະ ນອກຈາກນີ້ກໍຍັງມີປະເທດອື່ນໆໃນອາຊຽນອີກເນາະພີ່ນ້ອງ ທີ່ໄດ້ຕິດໂຜດ້ວຍເຊັ່ນກັນ, ຢ່າງເຊັ່ນປະເທດມາເລເຊຍເນາະ ຢູ່ອັນດັບທີ 31, ສິງກະໂປຢູ່ອັນດັບທີ 32, ຟີລິບປິນຢູ່ອັນດັບທີ 33 ແລະ ຫວຽດນາມກໍຄືຈະຢູ່ອັນດັບທີ 35. ເຊິ່ງປະເທດຕ່າງໆເຫຼົ່ານີ້ກໍລ້ວນມີພູມິປະເທດທີ່ຫຼາກຫຼາຍ ແລະ ມີອັດຕະລັກທ້ອງຖິ່ນທີ່ມີຊີວິດຊີວາ, ເຊິ່ງເມື່ອລວມກັນແລ້ວ ປະເທດເຫຼົ່ານີ້ລ້ວນຕອກຢ້ຳເຖິງການຍອມຮັບທີ່ເພີ່ມຂຶ້ນຂອງເອເຊຍຕາເວັນອອກສຽງໃຕ້ ໃນຖານະໜຶ່ງໃນພູມິພາກທີ່ງົດງາມ ແລະ ປ່ຽມດ້ວຍພະລັງທາງວັດທະນະທຳມາກທີ່ສຸດແຫ່ງໜຶ່ງຂອງໂລກ. ໂດຍໃນສ່ວນຂອງປະເທດໄທນັ້ນ, ນອກຈາກຈະໄປຕິດອັນດັບໜຶ່ງຂອງເອເຊຍ ແລະ ອັນດັບທີ 6 ຂອງໂລກແລ້ວ, ກໍເປັນອີກປະເທດໜຶ່ງເນາະພີ່ນ້ອງ ທີ່ມີນັກທ່ອງທ່ຽວຊາວຕ່າງຊາດນີ້ຫຼັ່ງໄຫຼເຂົ້າມາທ່ຽວກັນຢ່າງຕໍ່ເນື່ອງເນາະ, ບໍ່ວ່າຊິເປັນໃນຊ່ວງ Low Season High Season ກໍແລ້ວແຕ່ເນາະ. ເຊິ່ງໃນມື້ນີ້ ຄລິບນີ້ເນາະ ແອດມິນກໍຊິຫຍິບຍົກເອົາອີກຄລິບໜຶ່ງມາໃຫ້ທຸກທ່ານໄດ້ເບິ່ງ, ເຊິ່ງເປັນຄລິບ 10 ເຫດຜົນຫຼັກເນາະ ທີ່ເຮັດໃຫ້ນັກທ່ອງທ່ຽວຕ່າງຊາດນີ້ມັກເຂົ້າມາທ່ອງທ່ຽວໃນປະເທດໄທ ດ້ວຍຊື່ສຽງທີ່ໂດ່ງດັງໄກຂ້າມແມ່ນ້ຳຂ້າມທະເລທ່ານຜູ້ຊົມ. ແລະ ໃນມື້ນີ້ພັດກໍຊິພາທຸກທ່ານໄປເບິ່ງ 10 ເຫດຜົນຫຼັກເນາະ ທີ່ເຮັດໃຫ້ນັກທ່ອງທ່ຽວຫຼັ່ງໄຫຼເຂົ້າມາທ່ຽວປະເທດໄທຫຼາຍຂະໜາດນີ້. ໜຶ່ງເລີຍກໍຄືເລື່ອງຂອງຄ່າຄອງຊີບເນາະ, ຄ່າຄອງຊີບໃນປະເທດໄທກໍຄືຄ່ອນຂ້າງຊິຕ່ຳເນາະ ຖ້າໄປປຽບທຽບກັບທາງຝັ່ງຢູໂຣບຈັ່ງຊີ້ນະ. ພັດເອງກໍເຄີຍເຫັນຄລິບຂອງອ້າຍດີນເພິ່ນສຳພາດນັກທ່ອງທ່ຽວເນາະ, ນັກທ່ອງທ່ຽວກໍຕອບວ່າຄ່າຄອງຊີບໃນປະເທດໄທນີ້ຖືກເນາະ, ບໍ່ວ່າຊິເປັນເລື່ອງຂອງທີ່ພັກ, ເລື່ອງຂອງອາຫານ, ເລື່ອງຂອງຄ່າເຊົ່າໂຮງແຮມຕ່າງໆ ກໍມີຫຼາກຫຼາຍແບບໃຫ້ເລືອກ ເຂົາເຈົ້າວ່າຫັ້ນນະ, ມີຕັ້ງແຕ່ຖືກຢັນແພງ. ກໍຄືມີຕົວເລືອກໃຫ້ຫຼາຍແບບເນາະພີ່ນ້ອງ, ຈຶ່ງເປັນປັດໄຈໃຫ້ນັກທ່ອງທ່ຽວຊາວຕ່າງຊາດນີ້ເຂົ້າມາທ່ຽວປະເທດໄທ. ເອົາ ບັດນີ້ເຮົາມາເບິ່ງເຫດຜົນທີສອງກັນຕໍ່ເລີຍພີ່ນ້ອງ, ນັ້ນກໍຄືເລື່ອງຂອງສະກຸນເງິນປະເທດໄທ. ກໍຄືຈັ່ງທີ່ເຮົາຮູ້ກັນດີເນາະວ່າປະເທດໄທນີ້ເພິ່ນໃຊ້ສະກຸນເງິນບາດ ເຊິ່ງເປັນສະກຸນເງິນທີ່ມີຄວາມສະຖຽນລະພາບສູງຢູ່ແລ້ວພີ່ນ້ອງ. ເມື່ອຊາວຕ່າງຊາດເຂົ້າມາທ່ຽວປະເທດໄທ ເຂົາເຈົ້າໃຊ້ເງິນດອນລາເນາະ ມາຮອດປະເທດໄທ 1 ດອນລາສາມາດແລກເປັນເງິນບາດໄດ້ 33 ບາດພີ່ນ້ອງ. ກໍຖືວ່າສູງຢູ່ພໍສົມຄວນໄດ໋ເນາະທ່ານຜູ້ຊົມ, ຢູ່ບ້ານຂອງພັດບໍ່ແມ່ນໄດ້ 30 ບາດໜຶ່ງຕິໃນຕອນນີ້ຫັ້ນນະ ເພາະວ່າເງິນເຟີ້ເນາະ. ເມື່ອມາຮອດປະເທດໄທແລ້ວ ຊາວຕ່າງຊາດກໍຮູ້ສຶກສະດວກສະບາຍເນາະພີ່ນ້ອງ, ພົກເງິນມາຈາກບ້ານເຂົາເຈົ້າ ຫຼືບໍ່ໄດ້ພົກກໍຕາມເນາະ, ເອົາມາໃນບັດ ATM ຈັ່ງຊີ້ນະ, ເຂົ້າໄປທະນາຄານກໍສາມາດແລກປ່ຽນງ່າຍ, ຖ້າບໍ່ແລກໃນທະນາຄານກໍສາມາດໄປກົດຕາມຕູ້ ATM ມັນມີຄວາມສະດວກສະບາຍອີ່ຫຼີເນາະພີ່ນ້ອງ ໃນສ່ວນຂອງເລື່ອງເງິນຕາເນາະ ອັນນີ້ເນາະ. ເອົາ ບາດນີ້ເຮົາໄປເບິ່ງທີ່ເຫດຜົນທີສາມກັນເລີຍທ່ານຜູ້ຊົມ, ນັ້ນກໍຄືໄທນີ້ເປັນສູນກາງການທ່ອງທ່ຽວທີ່ສົມບູນແບບ. ແລ້ວມັນສົມບູນແບບຈັ່ງໃດລະພີ່ນ້ອງ? ນັ້ນກໍຄືປະເທດໄທນີ້ເປັນສູນກາງການເດີນທາງຂອງການທ່ອງທ່ຽວທີ່ດີເນາະ, ເພາະວ່າເວລານັກທ່ອງທ່ຽວມາທ່ຽວທີ່ປະເທດໄທແລ້ວນະ ສາມາດເດີນທາງຕໍ່ໄປຍັງປະເທດຕ່າງໆ ທີ່ຢູ່ອ້ອມຂ້າງປະເທດໄທໄດ້ຢ່າງງ່າຍດາຍ ແລະ ສະດວກສະບາຍຫຼາຍພີ່ນ້ອງ. ນັ້ນກໍເພາະວ່າການຄົມມະນາຄົມຂົນສົ່ງຢູ່ທາງປະເທດໄທນີ້ມີຄວາມສະດວກ ແລະ ຫຼາກຫຼາຍພີ່ນ້ອງ, ບໍ່ວ່າຊິເລືອກເດີນທາງໄປທາງໃດກໍໄດ້ໝົດເນາະ, ທາງເຄື່ອງບິນ, ທາງລົດ, ລາງ, ເຮືອ ແລະ ອື່ນໆ ກໍມີຄວາມສະດວກສະບາຍເນາະ, ເນື່ອງຈາກວ່າປະເທດໄທນີ້ເປັນປະເທດທີ່ເສລີ ແລະ ອີກຢ່າງໜຶ່ງເພິ່ນກໍຍັງເປີດຟຣີວີຊາໃຫ້ກັບປະເທດຕ່າງໆ ແລະ ກໍບໍ່ແມ່ນເລື່ອງຍາກເລີຍເນາະພີ່ນ້ອງ ທີ່ເພິ່ນຊິໃຫ້ວີຊານັກທ່ອງທ່ຽວ ເມື່ອທຽບກັບປະເທດຕ່າງໆໃນໂລກເນາະ. ສ່ວນເຫດຜົນທີສີ່ກໍຄືຄວາມຫຼາກຫຼາຍເນາະພີ່ນ້ອງ, ແລ້ວປະເທດໄທນີ້ມີຄວາມຫຼາກຫຼາຍທາງດ້ານໃດແດ່? ທາງດ້ານການເດີນທາງກໍຫຼາກຫຼາຍໄດ໋ພີ່ນ້ອງ, ບໍ່ວ່າຊິເດີນທາງດ້ວຍເຄື່ອງບິນ, ເດີນທາງດ້ວຍລົດ, ລາງ, ເຮືອ ແລະ ອື່ນໆເນາະ. ແລ້ວບັດນີ້ທາງດ້ານແຫຼ່ງທ່ອງທ່ຽວກໍມີຄວາມຫຼາກຫຼາຍ, ເພາະວ່ານອກຈາກປະເທດໄທນີ້ຊິມີແຫຼ່ງທ່ອງທ່ຽວຢູ່ພາຍໃນກຸງເທບມະຫານະຄອນ ແລະ ປະລິມົນທົນແລ້ວ, ຢູ່ຕ່າງຈັງຫວັດແຮ່ງຫຼາຍພີ່ນ້ອງທີ່ທ່ຽວໃນປະເທດໄທ, ເພາະວ່າແຕ່ລະຈັງຫວັດຂອງປະເທດໄທນີ້ນະ ເພິ່ນໄດ້ພັດທະນາແຫຼ່ງທ່ອງທ່ຽວປະຈຳຈັງຫວັດຕ່າງໆ ຫຼາກຫຼາຍເລີຍເນາະ, ກໍຄືຈັ່ງຢູ່ພູເກັດ, ກໍຄືຈັ່ງຢູ່ຊຽງໃໝ່ຈັ່ງຊີ້ນະ ແລະ ກໍຈັງຫວັດອື່ນໆ ກໍມີຊື່ສຽງໂດ່ງດັງທາງດ້ານແຫຼ່ງທ່ອງທ່ຽວເນາະພີ່ນ້ອງ, ຈຶ່ງເຮັດໃຫ້ມີຄວາມຫຼາກຫຼາຍ, ເຮັດໃຫ້ນັກທ່ອງທ່ຽວນີ້ມີຕົວເລືອກໃນການເດີນທາງມາປະເທດໄທເນາະທ່ານຜູ້ຊົມ. ແລະ ເຫດຜົນທີຫ້າກໍຄືຄວາມສະດວກສະບາຍ ແລະ ຄວາມປອດໄພເນາະພີ່ນ້ອງ. ອັນນີ້ຖືໄດ້ວ່າເປັນອີກປັດໄຈຫຼັກໆກັນເລີຍທ່ານຜູ້ຊົມ ທີ່ເຮັດໃຫ້ຊາວຕ່າງຊາດຕັດສິນໃຈມາທ່ຽວໄທ, ເພາະວ່າປະເທດໄທນີ້ກໍຖືໄດ້ວ່າເປັນອີກໜຶ່ງປະເທດທີ່ມີຄວາມໝັ້ນຄົງທາງດ້ານການເມືອງ. ເມື່ອນັກທ່ອງທ່ຽວມາທ່ຽວແລ້ວ ເພິ່ນກໍຮູ້ສຶກອຸ່ນໃຈ, ຮູ້ສຶກປອດໄພເນາະ ແລະ ອີກຢ່າງໜຶ່ງ ເຈົ້າໜ້າທີ່ຂອງທາງປະເທດໄທ ເພິ່ນກໍດູແລນັກທ່ອງທ່ຽວເປັນຢ່າງດີເລີຍພີ່ນ້ອງ, ບໍ່ມີການລີດໄຖນັກທ່ອງທ່ຽວຄືຈັ່ງບາງປະເທດເນາະທ່ານຜູ້ຊົມ. ເອົາເນາະ ເຮົາເວົ້າສ່ຳນັ້ນລະທ່ານຜູ້ຊົມ ສຳລັບເຫດຜົນທີຫ້າ. ບາດນີ້ເຮົາມາເບິ່ງທີ່ເຫດຜົນທີຫົກກັນເລີຍ. ສ່ວນເຫດຜົນທີຫົກກໍຄືເທດສະການຕ່າງໆເນາະພີ່ນ້ອງ, ບໍ່ວ່າຊິເປັນປີໃໝ່, ສົງການ, ຕຸດຈີນ ຈັ່ງຊີ້ນະ, ກິນເຈ ຫຼືບໍ່ກໍງານເຂົ້າພັນສາ ຫຼືວ່າງານບຸນປະເພນີຕ່າງໆເນາະ ທາງຕ່າງຈັງຫວັດຈັ່ງຊີ້ນະ. ນີ້ກໍເປັນອີກເຫດຜົນໜຶ່ງເນາະ ທີ່ເຮັດໃຫ້ນັກທ່ອງທ່ຽວເຂົ້າມາທ່ຽວປະເທດໄທ. ຄືຈັ່ງທີ່ພັດເຄີຍທຳງານຢູ່ປະເທດໄທເນາະ, ງານເທດສະການສົງການ ຖະໜົນເຂົ້າສານກັບຖະໜົນສີລົມ ພີ່ນ້ອງ ຊິມີນັກທ່ອງທ່ຽວມາຫຼິ້ນນ້ຳຫຼາຍຂະໜາດເລີຍທ່ານຜູ້ຊົມ. ໃນຖະໜົນນັ້ນນະ ມີແຕ່ນັກທ່ອງທ່ຽວເນາະ, ຄົນໄທຮອດບໍ່ເຫັນເລີຍທ່ານຜູ້ຊົມ. ບາດນີ້ເຮົາມາເບິ່ງເຫດຜົນທີເຈັດກັນຕໍ່ເລີຍພີ່ນ້ອງ. ເຫດຜົນທີເຈັດກໍຄືວັດທະນະທຳທີ່ງົດງາມເນາະ. ວັດທະນະທຳໄທກໍຄືເປັນວັດທະນະທຳທີ່ມີຄວາມໂດດເດັ່ນ ແລະ ກໍມີຄວາມແຕກຕ່າງ, ລວມເຖິງອິດທິພົນຈາກສາສະໜາໂບລານ ແລະ ກໍມີອາລິຍະທຳໃນອະດີດ, ມີປະຫວັດສາດທີ່ຍາວນານ ແລະ ກໍໜ້າຄົ້ນຫາເນາະພີ່ນ້ອງ. ແລະ ນີ້ກໍເປັນອີກເຫດຜົນໜຶ່ງທີ່ເຮັດໃຫ້ນັກທ່ອງທ່ຽວຊາວຕ່າງຊາດມັກເຂົ້າມາທ່ອງທ່ຽວເຊີງປະຫວັດສາດໃນປະເທດໄທເນາະ. ເຫດຜົນທີແປດກໍຄືຮອຍຍິ້ມ ແລະ ມິດຕະພາບນັ້ນເອງພີ່ນ້ອງ. ກໍຄືຈັ່ງທີ່ເຮົາຮູ້ກັນດີເນາະ, ປະເທດໄທກໍຄືເປັນສະຫຍາມເມືອງຍິ້ມ, ຄົນໄທມີຮອຍຍິ້ມທີ່ຈິງໃຈ, ເປັນປະເທດທີ່ຜູ້ຄົນຕ່າງມີນ້ຳໃຈເອື້ອເຟື້ອເຜື່ອແຜ່ຊ່ວຍເຫຼືອເຊິ່ງກັນແລະກັນ, ມີຄຳທັກທາຍສະຫວັດດີ ແລະ ກໍມີຄຳຂອບຄຸນເນາະ. ແລະ ອີກຢ່າງໜຶ່ງກໍຄືປະຊາຊົນຄົນໄທທຸກຄົນເພິ່ນຄອຍເປັນເຈົ້າບ້ານທີ່ດີ, ຄອຍໃຫ້ການຕ້ອນຮັບນັກທ່ອງທ່ຽວເນາະ, ເຮັດໃຫ້ນັກທ່ອງທ່ຽວມີຄວາມຮູ້ສຶກເຖິງຄວາມເປັນມິດຈັ່ງຊີ້ນະ. ນີ້ລະທ່ານຜູ້ຊົມ ກໍເປັນອີກປັດໄຈຫຼັກໆເນາະ ທີ່ເຮັດໃຫ້ນັກທ່ອງທ່ຽວຊາວຕ່າງຊາດມັກມາທ່ຽວປະເທດໄທ. ເອົາ ບາດນີ້ໄປເບິ່ງທີ່ເຫດຜົນທີເກົ້າ ເຮົາຂາດບໍ່ໄດ້ກັນເລີຍພີ່ນ້ອງ, ນັ້ນກໍຄືເລື່ອງອາຫານໄທເນາະ. ເລື່ອງອາຫານໄທນີ້ກໍເປັນປັດໄຈຫຼັກອີກປັດໄຈໜຶ່ງທີ່ຂາດບໍ່ໄດ້ເລີຍ, ເພາະວ່າອາຫານໄທນີ້ມີຄວາມແຕກຕ່າງຈາກອາຫານຕ່າງປະເທດຫຼາຍເນາະພີ່ນ້ອງ, ນັ້ນກໍຄືມີຄວາມຈັດຈ້ານ ແລ້ວກະແຊບຫັ້ນລະທ່ານຜູ້ຊົມ. ອາຫານຫຼັກໆທີ່ຊາວຕ່າງຊາດມັກມາທ່ຽວໄທ ແລ້ວກໍມັກກິນຫຼັກໆເລີຍກໍຊິເປັນສົ້ມຕຳໄທ, ຜັດໄທ, ຕົ້ມຍຳກຸ້ງເນາະພີ່ນ້ອງ, ແລ້ວກໍຍຳຕ່າງໆ. ຊີຟູດເນາະ ບໍ່ວ່າຊິເປັນອາຫານທະເລຈັ່ງຊີ້ນະ. ອາຫານໄທນີ້ກະເປັນຈຸດດຶງດູດອີກຢ່າງໜຶ່ງທີ່ເຮັດໃຫ້ນັກທ່ອງທ່ຽວມັກມາທ່ຽວໄທເລີຍທ່ານຜູ້ຊົມ. ກໍຄືຈັ່ງທີ່ພັດເຄີຍເບິ່ງຄລິບຈາກຢູທູບເບີຊາວຕ່າງປະເທດທີ່ມາທ່ຽວໄທເນາະ ເພິ່ນຕັ້ງໃຈພາແມ່ເພິ່ນມາກິນສົ້ມຕຳໄທກັບກິນຜັດໄທທ່ານຜູ້ຊົມເອີຍ ບິນມາແຕ່ສະຫະລັດອາເມລິກາເນາະ ເພື່ອມາກິນສົ້ມຕຳໄທ. ເອົາ ບັດນີ້ເຮົາມາເບິ່ງເຫດຜົນທີ 10 ເຫດຜົນສຸດທ້າຍ ນັ້ນກໍຄືເລື່ອງຂອງອາກາດນັ້ນເອງພີ່ນ້ອງ ແລະ ນີ້ກໍເປັນອີກປັດໄຈໜຶ່ງທີ່ເຮັດໃຫ້ນັກທ່ອງທ່ຽວຊາວຕ່າງຊາດມັກມາທ່ຽວປະເທດໄທ ເພາະວ່າອາກາດຢູ່ປະເທດໄທນີ້ ຊິຮ້ອນແຮງກໍບໍ່ຮ້ອນເນາະພີ່ນ້ອງ ຊິໜາວກໍບໍ່ໜາວເນາະ. ຖ້າໄປຕ່າງຈັງຫວັດກໍຄືອາກາດພໍດີເນາະ ສຳລັບນັກທ່ອງທ່ຽວ ເຂົາເຈົ້າຈັ່ງຕັດສິນໃຈມາທ່ຽວໄທ. ກໍປະມານນີ້ເນາະທ່ານຜູ້ຊົມ ສຳລັບ 10 ເຫດຜົນຫຼັກທີ່ເຮັດໃຫ້ຊາວຕ່າງຊາດມັກມາທ່ຽວປະເທດໄທ ແລະ ໃນມື້ນີ້ພັດກໍໄດ້ຫຍິບຍົກເອົາມາໃຫ້ທຸກຄົນໄດ້ເບິ່ງປະມານນີ້ເນາະ. ສຳລັບຂໍ້ມູນເນື້ອຫາໃນຄລິບນີ້ກໍບໍ່ໄດ້ມີອີ່ຫຍັງຫຼາຍເລີຍພີ່ນ້ອງ ຈັ່ງໃດພັດກໍຕ້ອງຂໍຂອບມົກຂອບໃຈທຸກທ່ານຫຼາຍໆເນາະ ທີ່ເຂົ້າມາຕິດຕາມຮັບເບິ່ງຮັບຊົມຄລິບນີ້ແຕ່ຕົ້ນຈົນຈົບເນາະ. ຖ້າໃນຄລິບມີຂໍ້ມູນເນື້ອຫາ ຄຳເວົ້າຄຳຈາອັນໃດຜິດພາດໄປປະການໃດ ພັດຕ້ອງກາບຂໍໂທດຂໍອະໄພທຸກທ່ານໄວ້ ນະ ທີ່ນີ້ນຳ. ສຳລັບໃນມື້ນີ້ພັດກໍຕ້ອງຂໍໂຕລາທຸກທ່ານໄປກ່ອນເນາະ ພໍ້ກັນໃໝ່ໃນຄລິບໜ້າ. ຈັ່ງໃດກໍກ່ອນຈາກກັນໄປກໍຢ່າລືມກົດໄລ ກົດແຊ ກົດຊັບສະໄຄຣບ໌ ເປັນກຳລັງໃຈໃຫ້ພັດກ່ອນເນາະ. ໃນມື້ນີ້ໄປກ່ອນເດີພີ່ນ້ອງ ສະບາຍດີ ບາຍບາຍ.